ທັກທາຍພີ່ໆເພື່ອນໆມືໃໝ່ນຳກັນເນາະ. ໂອ້ຍ ລົງຂໍ້ຄວາມກະຕິດເລື່ອງເນາະພີ່ນ້ອງ. ນີ້ແຫຼະເພິ່ນວ່າເນາະ ມືໃໝ່ເນາະ ມືໃໝ່ຕ້ອງຮູ້ຈັກກອບກູ້ຕົວເອງເນາະ. ຜູ້ເພິ່ນມີພອນສະຫວັນເນາະ ເພິ່ນກະຄືຄົນທີ່ຂຶ້ນລິບເນາະ ກະສຳເລັດເລັວເນາະ. ສຳລັບເຮົາຄົນທີ່ບໍ່ມີພອນສະຫວັນກະຄືກັນກັບຂຶ້ນບັນໄດເນາະ ຕ້ອງຂຶ້ນທີລະຂັ້ນເນາະ ຕ້ອງຮຽນຮູ້ທີລະຢ່າງເນາະ. ຊິໃຫ້ສຳເລັດໄວຄືເພິ່ນທີ່ມີພອນສະຫວັນກະ ມັນກະບໍ່ສຳເລັດແຫຼະເນາະ. ຄ່ອຍໆເຮັດທຸກຄົນເນາະ ບໍ່ຕ້ອງກົດດັນເຈົ້າຂອງເນາະ ຄ່ອຍໆເຮັດ ຄ່ອຍໆລົງ ຄ່ອຍໆຮຽນຮູ້ ຄ່ອຍໆສຶກສາເນາະ. ອັນໃດມັນຜິດມັນພາດກະແກ້ໄຂເນາະ ອັນໃດທີ່ບໍ່ຖະໜັດ ຫຼືເຮັດບໍ່ເປັນກະພັດທະນາເຈົ້າຂອງເນາະ. ກະຂະຫຍັນອົດທົນເນາະ ຂະຫຍັນອົດທົນໃນການ ຂະຫຍັນໃນການລົງຄລິບເນາະ ຂະຫຍັນໃນການພັດທະນາທຳຄອນເທັນເຈົ້າຂອງເນາະ ແລ້ວກະໝັ່ນໄປມີປະຕິສຳພັນກັບເພື່ອນໆເນາະ ແລ້ວກະບໍ່ລະເມີດກົດເນາະ ກົດເກນຂອງເຟສບຸກ. ອັນໃດເຟສບຸກຫ້າມກະຢ່າລະເມີດເດີພີ່ໆເພື່ອນໆເນາະ. ຜົມເຊື່ອວ່າເນາະ ເຄື່ອງມືການສ້າງລາຍໄດ້ຈາກເຟສບຸກມັນມາແນ່ເນາະ ແຕ່ມັນຕ້ອງ ສຳລັບມືໃໝ່ຢ່າງເຮົາ ມັນກະຕ້ອງໃຊ້ເວລາເນາະ. ມັນຈະຕ້ອງເຈີບົດທົດສອບຂອງເຟສບຸກເນາະ ວ່າເຮົາອົດທົນບໍ່ ເຮົາຂະຫຍັນບໍ່ ເຮົາສະໝ່ຳສະເໝີບໍ່ເນາະ. ທຸກຄົນຢ່າລືມນະຄັບເນາະ ຢ່າລືມປ້ອນຄລິບລົງໃນຊ່ອງຂອງເຈົ້າຂອງເນາະ. ມີຫຍັງແດ່ກະທຸກຄົນກະໜ້າຈະຮູ້ເນາະ ຂໍ້ຄວາມ ພາບນິ້ງ ສະຕໍຣີ ຄລິບຍາວເນາະ ຄລິບລຽວເນາະ ປ້ອນລົງໄປເລີຍເນາະ ທຳໃຫ້ສະໝ່ຳສະເໝີວົນໄປເນາະ ແລ້ວກະຂະຫຍັນໄປຕອບຄອມເມັນເນາະ ໃນຊ່ອງຂອງເຈົ້າຂອງເນາະ ຂະຫຍັນໄປມີປະຕິສຳພັນເນາະ. ແຕ່ສິ່ງທີ່ສຳຄັນກະຄືຢ່າລະເມີດກົດເກນຂອງເຟສບຸກເນາະ. ສຽງເພງໃດທີ່ມີລິຂະສິດກະຢ່າຟ້າວໃສ່ເດີພີ່ນ້ອງເນາະ ຂໍໃຫ້ມັນຜ່ານກ່ອນເນາະ ມັນຜ່ານການສ້າງລາຍໄດ້ຈາກເນື້ອຫາຂອງເຟສບຸກແລ້ວ ເຮົາລຸຍເລີຍ ເຮົາໃສ່ເລີຍເນາະ ສາມາດໃສ່ເນາະ. ແຕ່ຕອນນີ້ກະຢ່າເພິ່ງໃສ່ເນາະ ຖ້າວ່າໃສ່ລົງໄປແລ້ວມັນກະຕິດເຫຼືອງຕິດແດງເນາະ ແມ້ແຕ່ຂໍ້ຄວາມກະຍັງຕິດເຫຼືອງເລີຍເນາະ ໂພສລົງໄປຕິດເຫຼືອງເນາະ. ແຕ່ມັນກະມີວິທີແກ້ເນາະ ບໍ່ໃຫ້ຕິດເຫຼືອງເນາະ. ຜົມອະຄອຍສັງເກດເລື້ອຍໆເນາະ ບາງທີເພື່ອນໆລົງຂໍ້ຄວາມກະບໍ່ຄ່ອຍສັງເກດເນາະ ລອງເຂົ້າໄປສັງເກດຢູ່ໃນແດັຊບອດ ແລ້ວກະເລື່ອນໄປທາງເນື້ອຫາເນາະ ແລ້ວກົດເຂົ້າເບິ່ງເນາະ ມັນກະຕິດເຫຼືອງເນາະ. ມັນຈະເປັນກົນອຸບາຍຂອງເຟສບຸກເນາະ ຖ້າເຮົາບໍ່ທັນມັນ ມັນກະຊິຕິດລົມຕົງນັ້ນແຫຼະເນາະ ຕິດລົມ ຕິດເຫຼືອງ ຕິດເຫຼືອງເນາະ. ອັນນັ້ນແຫຼະ ມັນເຮັດໃຫ້ເຮົາບໍ່ຜ່ານການສ້າງລາຍໄດ້ຈາກເນື້ອຫາຂອງເຟສບຸກຈັກເທື່ອເນາະ. ຕ້ອງໃຊ້ຄວາມຂະຫຍັນ ຄວາມອົດທົນເຂົ້າສູ້ເນາະພີ່ນ້ອງເນາະ. ສຳລັບມືໃໝ່ເນາະ ບາງທີມັນກະໄດ້ຍາກເນາະ ບາງຄົນກະໄດ້ງ່າຍ ບາງຄົນກະໄດ້ຍາກ. ບາງຄົນເພິ່ນຜູ້ມີພອນສະຫວັນ ເພິ່ນກະເໝືອນຂຶ້ນລິບເນາະ ໄດ້ເລັວ ຂຶ້ນເລັວ ຮອດເລັວເນາະ. ສຳເຮົານີ້ຄົນບໍ່ມີພອນສະຫວັນກະຄືກັນກັບຂຶ້ນບັນໄດ ແຕ່ວ່າຂຶ້ນບັນໄດກັບຂຶ້ນລິບມັນກະບໍ່ແຕກຕ່າງກັນຄັບ ຈຸດໝາຍດຽວກັນກະຄືນັ້ນແຫຼະຄັບ ເຄື່ອງມືການສ້າງລາຍໄດ້ຈາກເນື້ອຫາຂອງເຟສບຸກເນາະ. ສູ້ໆຄັບເນາະ ຂະຫຍັນ ອົດທົນເນາະ ສະໝ່ຳສະເໝີໃນການລົງຄລິບເນາະ ແຕ່ລະກະບໍ່ລະເມີດກົດເກນຂອງເຟສບຸກເນາະ. ບໍ່ດົນຄັບ ດຽວມັນກະໄດ້ຄັບ ສູ້ໆຄັບ ມືໃໝ່ ເປັນກຳລັງໃຈໃຫ້ເນາະ.